በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ዝተፈተኹም ህዝበ ክርስቲያን ከመይ ቀኒኹም? ከመይ ኣምሲኹም? ከመይ ኣርፊድኩም? ኣሜን። ስም እግዚኣብሔር ኣምላኽና ካብ ኣጽናፍ ዓለም ክሳብ ኣጽናፍ ዓለም ዝኸበረን ዝተመስገነን ይኹን። እሺ፣ ሎሚ ተኣምረ ማርያም ሒዘልኩም መጺአ ኣለኹ። ቀዳማይ ተኣምር፣ ተኣምረ ማርያም ብስም እግዚኣብሔር ኣምላኽ ክንንብባ ኢና፣ ብልሳነ ግእዝ ማለት እዩ። እሺ፣ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። አሐዱ ተአምር በእንተ ደቅስዮስ። በስመ አብ ወወልድ ወመንፈስ ቅዱስ አሐዱ አምላክ። እወጥን በረድኤተ እግዚአብሔር ጽሒፈ መቅድመ ተአምሪሃ ለእግዝእትነ ማርያም። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተብህለ ከመ ሀሎ በቤተ ክርስቲያን ዘሀገረ ጥልያ ኤጲስቆጶስ ዘስሙ ደቅስዮስ። ወኮነ ብእሴ ቡሩከ ወያፈቅራ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ በኵሉ ልቡ ወይትለአካ በኵሉ ክህሎቱ። ወእምንደተ ፍቅሩ አስተሐመመ ላቲ ወአስተጋብአ መጽሐፈ ተአምሪሃ። ወአስተርአየቶ እግዝእትነ ቅድስት ድንግል በክልኤ ማርያም ወላዲተ አምላክ አክሊሎሙ ለመሃይማን ወነሥአት በእዴሃ መጽሐፈ ወትቤሎ ኦ ፍቁርየ ደቅስዮስ አንሰ ሠመርኩ ብከ ወነአድኩከ በእንተ ዘገበርከ ሊተ ዘንተ መጽሐፈ። ወእምዝ ተሰወረት እምኔሁ። ወሶበ ርእየ ኤጲስቆጶስ ዘንተ ግብረ እምራእይ ወእምፍቅረ እግዝእትነ ቅድስት ድንግል በክልኤ ማርያም ወላዲተ አምላክ ተፈሥሐ ዐቢየ ፍሥሐ ወነደ ከመ እሳት በእንተ ፍቅራ። ወኮነ ይሔሊ ዘከመ ይገብር ምንተ ከመ ይወስክ ወያፈደፍድ ክብረ ዚአሃ። ወገብረ በዓለ በዘዜነዋ ገብርኤል ዘኢተክሀሎሙ ሰብእ ይግበርዎ ቀዳሚ በውእቱ ጊዜ በእንተ ጾም። ወረሰየ ውእቱ እምቅድመ በዓለ ልደት ስቡሕ በስምንት መዓልት ዘውእቱ አመ 22 ለታኅሣሥ። ወተሠርዐ በመዋዕለ ጵጵስናሁ እስከ ዛቲ ዕለት። ወሶበ አብዐልዎ ሰብእ ተፈሥሑ ዐቢየ ፍሥሐ። ወአስተርአየቶ እግዝእትነ ቅድስት ድንግል በክልኤ ማርያም ወላዲተ አምላክ መፍቀሪተ ምሕረት ወኂሩት ወሠናይት ወውስተ እዴሃ ልብሰ ክቡር። ወትቤሎ ኦ ፍቁርየ ደቅስዮስ ወለአክየ ዘበአማን አንሰ ንእድኩከ ወተፈሣሕኩ ብከ ወሠመርኩ በግብርከ ወበከመ ተፈሣሕከ ብየ ወገበርከ ሊተ በዓለ በብስራተ ገብርኤል መልአክ ዘአብሰረኒ ወአስተፍሣሕከ ኵሎ ሰብአ በእንቲአየ። አንሰ እፈቅድ አኀሥሥከ ወአከብረከ በዘዓለም በቅድመ ኵሉ ሰብእ በከመ አክበርከኒ አንተ። ወናሁ አምጻእኩ ለከ ዘንተ ልብሰ ከመ ትልበስ ኪያሃ ወዘንተ መንበር ከመ ትንበር ዲቤሁ። ወአልቦ አሐዱ እምሰብእ ዘይክል ይልበሳ ለይእቲ ልብስ ወይንበር ዲበ ዛቲ መንበር። ወለእመ ቦ ዘተዐደወ ዘንተ ቃልየ ዘእቤለከ አንሰ እትበቀል ኪያሁ። ወዘንተ ብሂላ ተሰወረት እምኔሁ። ወሶበ ተፈጸመ መዋዕለ ሕይወቱ ፈለሰ እምዝንተ ዓለም ኀበ ምሕረተ እግዚአብሔር ልዑል። ወአንበርዋ ለኢትልብስ ውስተ መዛግብተ ቤተ ክርስቲያን በዐቢይ ክብር ወንጽሕና። ወሶበ ተሰመይ እምድኅሬሁ ካልእ ኤጲስቆጶስ ፈቀደ ይልብሳ ለኢትልብስ ወይንበር ዲበ መንበሩ ለውእቱ ኤጲስቆጶስ ደቅስዮስ። ወአጠየቅዎ ቀሳውስት ዘቤተ ክርስቲያን ወሊቃውንቲሃ ክብራ ለይእቲ ልብስ ወይቤልዎ በእንተ እግዚአብሔር ኢትግበር ዘንተ ግብረ። ወይቤሎሙ አነ ሰብእ ከመ ውእቱ ወኢኮንኩ ኤጲስቆጶስ ከመ ውእቱ ወአንሰ እፈቅድ እልብሳ ለይእቲ ልብስ ወእነብር ዲበ መንበረ ዚአሁ። ወኢተክሀሎሙ ይትአደብዎ። ወሶበ ለበሳ ለይእቲ ልብስ ወነበረ ዲበ መንበር ወወደቀ በጊዜሁ እምላዕለ ውእቱ መንበር ቅድመ ኵሎሙ ሰብእ እለ ሀለዉ ውስተ ቤተ ክርስቲያን ወሞተ በእከይ ሞት ወሕሡም ፈድፋደ። ወአንከሩ ኵሎሙ እለ ሀለዉ ውስተ ቤተ ክርስቲያን እምዛቲ ተአምር ወሰብሕዎ ለእግዚአብሔር ልዑል ወስቡሕ ወአአኵትዋ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ በእንተ ዘገበረት ተአምረ ወፈርህዋ ወአፈድፈዱ ተልእኮታ ወአክብሮታ። ጸሎታ ወበረከታ ወምሕረተ ፍቁር ወልዳ የሀሉ ምስሌነ ለዓለመ ዓለም አሜን። እሺ፣ ዝተፈተኹም ኣሕዋተይ፣ እዚኣ እያ እታ ቀዳማይ ተኣምር፣ ኣብ ተኣምረ ማርያም ንረኽቦ ማለት እዩ። እሺ፣ ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። ይሰባሕ።